ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܡܓܘܒܐ ܠܝ ܚܕܐ ܚܘܟܝܬܐ ܝܢ ܗܩܝܬ ܕܩܪܢܗ ܩܬܘܟܘܢ. ܐܝܐ ܚܘܟܝܬܐ ܫܩܝܠܐ ܠܝ ܡܢ ܚܕ ܡܢ ܡܢܝܢ̈ܐ ܕܡܓܠܬܐ ܒܫܡܐ ܕܓܠܓܡܫ. ܐܝܐ ܡܓܠܬܐ ܦܝܫܬܐ ܝܗܘܐ ܦܪܝܣܬܐ ܓܘ ܬܗܪܢ، ܐܬܪܐ ܕܐܝܪܢ، ܡܢ ܫܢܬܐ ܕ1952 ܗܠ ܫܢܬܐ ܕ1961. ܘܒܫܪܪܐ ܐܝܐ ܡܓܠܬܐ ܟܐ ܟܬܒܐ ܗܘܐ ܡܠܘܐ̈ܐ ܘܡܘܫܚܬܐ ܒܚܕ ܕܪܓܐ ܠܫܢܝܐ ܘܝܘܠܦܢܝܐ ܥܠܝܐ. ܡܪܚܛܢ̈ܐ ܕܐܝܐ ܡܓܠܬܐ ܝܗܘܘ، ܗܠܒܬ ܡܘܢܝܚܐ ܝܢܐ ܟܠܝܗܝ، ܪܒܝ ܐܕܝ ܐܠܚܨ ܥܡ ܐܚܘܢܗ ܫܢ ܐܠܚܨ، ܘܥܡܝܗܝ ܗܠܒܬ ܝܗܘܐ ܡܠܦܢܐ ܢܡܪܘܕ ܣܝܡܘܢܘ. ܘܓܘ ܕܐܗܐ ܡܬܚܐ ܕܬܫܥܐ ܫܢ̈ܐ ܦܪܝܣܐ ܝܗܘܐ 70 ܡܢܝܢ̈ܐ. ܡܫܘܪܝܬܐ ܡܢ ܝܪܚܐ ܕܢܝܣܢ، 1 ܒܢܝܣܢ ܫܢܬܐ 1952، ܗܠ ܟܢܘܢ ܫܢܬܐ ܕ1961 ܡܐܟ ܕܐܡܝܪܝ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܗܠܒܬ ܐܢܝ ܡܢܝܢ̈ܐ ܦܝܫܐ ܝܢܐ ܡܟܘܦܫܐ ܡܢܚܐ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ، ܡܨܚ ܕܐܡܪܚ ܩܕ ܡܢܘܚܡ ܠܗ ܠܐܝܐ ܡܓܠܬܐ ܘܛܒܝܥܐ ܠܗ ܓܘ ܚܕ ܟܬܒܐ. ܟܠܗ ܐܢܝ ܡܢܝܢ̈ܐ ܦܝܫܐ ܝܢܐ ܛܒܝܥܐ ܓܘ ܚܕ ܟܬܒܐ ܕܝܠܗ ܒ1000 ܦܬܘܬ̈ܐ. ܗܘܐ ܒܣܝܡܐ ܪܒܐ ܡܢܚܐ ܪܒܝ ܕܢܝܐܝܠ ܕܥܒܝܕ ܠܗ ܐܗܐ ܫܘܠܐ ܛܒܐ. ܡܛܠ ܐܢ ܠܐ ܗܘܐ ܗܘܐ ܐܗܐ ܛܒܥܐ، ܐܚܢܢ ܠܐ ܡܛܝ ܗܘܐ ܠܐܝܕܢ ܐܢ ܡܢܝܢ̈ܐ ܕܝܢܐ ܦܪܝܣܐ. ܒܚܘܫܒܝ ܪܒܐ ܡܢܝܗܝ ܬܠܝܩܐ ܝܢܐ، ܘܐܝܬ ܚܕܟܡܐ ܡܢܝܢ̈ܐ ܒܨܘܪ̈ܐ ܕܝܢܐ ܦܝܫܐ ܟܣ ܚܕܟܡܐ ܦܪ̈ܨܘܦܐ. ܘܐܗܐ ܫܘܠܐ، ܐܗܐ ܛܒܥܐ ܕܥܒܝܕ ܠܗ ܡܢܚܐ ܪܒܝ ܕܢܝܐܝܠ ܝܠܗ ܡܢ ܫܢܬܐ ܕ1992 ܓܘ ܡܕܝܢܬܐ ܕܫܝܟܓܘ. ܦܘܫܘܢ ܥܡܝ ܚܒܝܒ̈ܝ. ܚܒܝܒ̈ܝ، ܐܝܟ ܕܫܡܥ ܠܘܟܘܢ ܡܢ ܩܕܡ ܥܕܢܐ، ܩܕ ܐܢܐ ܡܘܦܠܚ ܠܝ ܡܠܬܐ ܕܚܘܟܝܬܐ ܡܢ ܓܒ ܗܩܝܬ. ܐܝܟ ܕܒܚܙܝܐ ܝܘܚ ܓܘ ܕܗܝ ܨܘܪܬܐ، ܡܚܙܘܝܐ ܝܠܗ ܩܕ ܐܗܐ ܫܘܦܐ ܕܝܠܗ ܫܘܦܐ ܪܡܐ ܕܒܠܘܬܐ ܕܒܪܢܫܐ، ܒܠܫܢܐ ܐܬܘܪܝܐ ܦܝܫܬܐ ܝܠܗ ܩܪܝܬܐ ܚܟܐ. ܘܡܢ ܕܐܗܐ ܫܡܗܐ، ܡܢ ܕܐܝܐ ܡܠܬܐ، ܦܠܝܛܬܐ ܝܠܗ ܡܠܬܐ ܕܡܚܟܝܬܐ ܝܢ ܗܡܙܡܬܐ. ܘܗܪ ܡܢ ܕܐܝܐ ܦܠܝܛ ܠܗ ܡܠܬܐ ܕܚܘܟܝܬܐ، ܕܝܠܗ ܚܕ ܡܢܕܝ ܕܦܝܫܐ ܗܘܩܝܬܐ ܝܢ ܗܘܡܙܡܬܐ. ܡܢ ܗܕܟ، ܡܠܬܐ ܗܩܝܬ، ܐܢܐ ܒܚܘܫܒܝ ܦܪܨܘܦܐܝܬ، ܗܪ ܫܪܫܐ ܕܝܗ ܝܠܗ ܠܐܟܐ. ܣܒܒ ܒܠܫܢܐ ܥܪܒܝܐ ܫܩܝܠ ܠܗ ܡܢ ܠܫܢܐ ܕܝܢ، ܩܐ ܚܘܟܝܬܐ ܡܦܠܘܚܐ ܝܢܐ ܒܠܫܢܐ ܥܪܒܝܐ ܡܠܬܐ حكاية، ܘܒܚܫܒܢ ܐܦ ܦܪܣܝܐ ܘܬܘܪܟܝܐ ܫܩܝܠܐ ܠܗ ܡܢܗ، ܐܡܝܪܐ ܝܢܐ حكايات، ܘܐܚܢܢ ܫܩܝܠܐ ܠܢ ܥܒܝܕܐ ܠܢ ܗܩܝܬ. ܘܐܝܐ ܫܪܫܐ ܕܡܠܬܐ ܝܢ ܐܗܐ ܡܠܬܐ ܫܪܫܝܬܐ ܝܠܗ ܚܘܟܝܬܐ. ܡܢ ܗܕܟ ܐܢܐ ܡܦܠܘܚܐ ܝܘܢ ܡܠܬܐ ܕܚܘܟܝܬܐ، ܘܠܐ ܝܘܢ ܡܦܠܘܚܐ ܗܩܝܬ ܝܢ ܬܘܢܝܬܐ. ܡܐܟ ܕܡܘܕܟܪܝ، ܐܝܐ ܚܘܟܝܬܐ ܕܫܩܝܠܐ ܠܝ ܡܢ ܡܓܠܬܐ ܝܩܝܪܬܐ ܓܠܓܡܫ، ܫܡܐ ܕܝܗ ܝܠܗ ܛܝܡܐ ܝܠܗ ܠܐ ܕܩܪ. ܘܐܗܐ ܚܘܟܝܬܐ ܦܝܫܬܐ ܝܠܗ ܬܘܪܓܡܬܐ ܒܝܕ ܚܕ ܡܝܩܪܐ، ܒܚܘܫܒܝ ܐܦ ܐܢ ܡܘܢܝܚܐ ܝܠܗ، ܫܡܗ ܝܠܗ ܘܪܕܐ ܒܝܬ ܗܝܕܪܝ. ܘܐܗܐ ܚܘܟܝܬܐ ܦܝܫܬܐ ܗܘܐ ܦܪܝܣܬܐ ܓܘ ܡܢܝܢܐ ܕ67 ܕܡܓܠܬܐ ܝܩܝܪܬܐ ܕܫܢܬܐ ܕ1960. ܡܢ ܕܐܝܡܝ ܠܫܢܐ ܝܠܗ ܦܝܫܬܐ ܡܬܘܪܓܡܬܐ ܠܐ ܝܕܥܚ، ܘܐܝܡܝ ܫܢܬܐ ܗܘܐ ܐܝܐ ܚܘܟܝܬܐ ܟܬܝܒܬܐ ܡܢܕܪܫ ܠܐ ܝܕܥܚ. ܒܣ ܗܕܟܐ ܝܠܗ ܡܫܪܘܝܐ ܚܘܟܝܬܐ. ܒܐܡܪܐ: ܥܠ ܡܪܙܐ ܕܝܡܐ ܡܨܥܝܬܐ، ܘܥܠ ܣܘܪܛܐ ܬܚܘܡܝܐ ܒܝܠ ܦܪܢܣܐ ܘܐܝܛܠܝܐ، ܕܚܕܐ ܡܠܟܘܬܐ ܙܥܘܪܬܐ ܕܦܝܫܬܐ ܝܠܗ ܝܕܝܥܬܐ ܒܫܡܐ ܕܡܠܟܘܬܐ ܕܡܘܢܟܘ. ܐܝܟ ܕܝܕܥܚ، ܐܝܬ ܪܒܐ، ܚܕ ܡܢܝܢܐ ܕܡܠܟܘܝ̈ܬܐ ܪܒܐ ܙܥܘܪ̈ܐ ܓܘ ܝܘܪܘܦ، ܘܚܕܐ ܡܢܗ ܝܠܗ ܡܠܟܘܬܐ ܕܡܘܢܟܘ، ܕܝܠܗ ܢܦܠܐ ܒܝܢܬ ܬܚܘܒܐ ܕܦܪܢܣܐ ܘܐܝܛܠܝܐ ܥܠ ܝܡܐ ܡܨܥܝܬܐ، ܝܢ ܦܝܫܐ ܩܪܝܬܐ ܒܐܢܓܠܣ Mediterranean Sea. ܠܐܟܐ ܝܠܗ ܚܕܐ ܨܘܪܬܐ ܕܡܕܝܢܬܐ ܕܡܘܢܟܘ، ܕܝܠܗ ܓܘ ܕܗܝ ܡܠܟܘܬܐ ܕܡܘܢܟܘ. ܘܗܠܒܬ ܐܗܐ ܨܘܪܬܐ ܕܪܝܬܐ ܝܠܗ، ܒܣ ܡܢ ܕܐܝܡܝ ܫܢܬܐ ܝܠܗ ܠܐ ܝܕܥܢ، ܒܣ ܡܐܝܟ ܕܝܘܚ ܒܚܙܝܐ ܝܠܗ ܒܐܢܝ ܫܢ̈ܐ ܐܚܪ̈ܝܐ. ܒܐܡܪܐ: ܐܗܐ ܡܠܟܘܬܐ ܕܟܠܝܗܝ ܥܡܪ̈ܢܗ 7000 ܓܢܬ̈ܐ ܝܢܐ، ܪܘܝܚܘܬܗ ܚܕ ܗܕܟܐ ܙܥܘܪܬܐ ܝܠܗ، ܕܩܐ ܟܠ ܚܕ ܥܡܪܢܐ 1 ܗܟܬܪ ܐܪܥܐ ܙܐ ܠܐ ܡܛܐ. ܐܝܢܐ ܐܝܬܠܗ ܡܠܟܐ، ܘܡܠܟܗ ܐܝܬܠܗ ܩܨܪ̈ܐ ܘܘܙܝܪ̈ܐ ܘܪܒ ܚܝܠܐ ܘܓܝܣܐ ܕ60 ܓܢܬ̈ܐ. ܐܝܟ ܕܒܚܙܝܐ ܝܘܚ، ܐܝ ܡܠܟܘܬܐ ܪܒܐ ܙܥܘܪܬܐ ܗܘܐ، ܐܝܡܝ ܫܢܬܐ ܗܘܐ ܕܗܘܐ ܡܢܝܢܝܗܝ 7000 ܠܐ ܝܕܥܚ، ܒܚܘܫܒܝ ܡܚܘܫܒܢܝ ܝܢ ܗܘܝܐ ܒܝܠ ܫܢܬܐ ܦܪܩܬܐ ܕ1800 ܝܢ ܫܘܪܝܐ ܕ1900. ܐܝܢܐ ܡܢ ܥܕܢܐ ܕܬܘܪܓܡܐ ܕܐܝܐ ܚܘܟܝܬܐ ܘܡܕܟܘܪܐ ܝܠܗ ܡܢ ܩܕܡ 50 ܫܢ̈ܐ، ܒܣ ܠܐ ܝܕܥܚ ܚܘܟܝܬܐ ܒܠܫܢܐ ܐܨܠܝܐ ܐܝܡܢ ܟܬܝܒܬܐ. ܒܗܘ ܚܘܫܒܢܐ ܚܙܐ ܠܝ ܩܕ ܦܠܛܐ ܗܘܐ 1900، ܩܘܪܒܐ 1910، ܒܣ ܡܬܗܘܝܢܬܐ ܝܠܗ ܩܕ ܐܝܐ ܝܗܘܐ ܡܢ ܦܪܩܬܐ ܕ1800. ܐܢ ܕܐܡܪܚ ܗܘ ܙܒܢܐ ܝܗܘܐ ܡܢܝܢܐ ܕܥܡܪ̈ܢܐ ܓܘ ܕܐܝܐ ܡܠܟܘܬܐ 7000، ܩܐ ܫܢܬܐ ܕ2016 ܡܢܝܢܝܗܝ ܝܗܘܐ 38000. ܝܥܢܝ ܒܚܙܝܐ ܝܘܚ ܡܢܝܢܐ ܙܝܕܐ ܝܠܗ ܗܠܒܬ ܟܡܐ ܓܗ̈ܐ، ܘܡܥܢܝܐ ܫܛܝܚܘܬܐ ܝܢ ܪܘܝܚܘܬܐ ܕܐܪܥܐ ܒܘܫ ܒܨܘܪܬܐ ܝܠܗ ܩܐ ܟܠ ܚܕ ܦܪܨܘܦܐ. ܘܚܒܪܐ ܕܗܟܬܪ ܝܠܗ ܗܠܒܬ ܚܒܪܐ ܕEnglish، ܘ1 ܗܟܬܪ ܝܠܗ 100 ܒ100 ܡܬܪ̈ܐ، ܝܥܢܝ ܡܨܚ ܕܐܡܪܚ 1000 ܡܬܪ̈ܐ ܡܪܒܥܐ. ܘܡܚܕ ܡܪܐ ܐܝܐ ܡܠܟܘܬܐ ܐܦܢ ܙܥܘܪܬܐ ܝܠܗ، ܐܝܬܠܗ ܘܙܝܪ̈ܐ ܡܚܕ ܡܪܐ، ܘܐܝܬܠܗ ܓܝܣܐ ܝܢ military، ܘܐܝܬܠܗ ܦܠܚ̈ܐ ܝܢ soldiers، ܘܐܝܬܠܗ ܗܠܒܬ ܪܒ ܚܝܠܐ ܝܢ commander. ܘܡܚܕ ܚܙܝܐ ܒܗܘ ܙܒܢܐ ܐܝܬ ܗܘܐ ܠܗ 60 ܦܠܚ̈ܐ ܒܠܚܘܕ. ܘܐܟܐ ܝܠܗ ܨܘܪܬܐ ܕܡܘܢܟܘ ܡܢ ܫܢܬܐ ܕ1890، ܘܐܝܐ ܝܠܗ ܐܬܐ ܕܡܠܟܘܬܐ. ܡܪܐ، ܘܗܪ ܐܝܟ ܟܠ ܡܠܟܘܬܐ ܐܚܪܬܐ، ܠܐܟܐ ܙܐ ܟܐ ܓܡܥܝ ܡܟܣ̈ܐ ܡܢ ܬܘܬܘܢ ܘܚܡܪܐ ܘܫܚܪܐ ܘܫܪܟܐ. ܐܝܢܐ ܐܢܝ ܠܐ ܝܢܐ ܡܠܝܢ̈ܐ ܩܐ ܢܦܩܬ̈ܐ، ܐܢ ܠܐ ܗܘܐ ܠܗ ܐܗܐ ܡܠܟܘܬܐ ܚܕ ܡܒܘܥܐ ܐܚܪܢܐ. ܗܠܒܬ ܐܝܟ ܟܠܗ ܐܬܪ̈ܘܬܐ ܟܐ ܫܩܠܝ ܡܟܣ̈ܐ ܝܢ ܡܕܬܐ، ܝܡܪܚ ܐܦ ܡܕܬܐ ܒܠܫܢܐ ܐܬܘܪܝܐ، ܐܢܝ ܕܝܢܐ taxes، ܣܒܒ ܟܠ ܐܬܪܐ ܟܐ ܫܩܠ ܟܦܫ ܙܘܙ̈ܐ ܩܐ ܢܦܩܬܐ ܕܐܬܪܐ. ܘܐܢܝ taxes ܝܢ ܐܢܝ ܡܟܣ̈ܐ ܦܝܫܝ ܫܩܝܠܐ ܡܢ ܚܡܪܐ ܘܡܢ ܫܚܪܐ. ܫܚܪܐ ܝܠܗ ܫܬܝܬܐ ܚܝܠܢܬܐ ܐܝܟ whisky ܘܥܪܩ ܘܫܪܟܐ، ܘܗܠܒܬ ܡܢ ܬܘܬܘܢ ܘܫܓܪ̈ܐ ܝܢ ܓܓܪ̈ܐ. ܡܪܐ، ܣܗܡܐ ܓܘܪܐ ܕܩܢܝܬ̈ܐ ܕܡܠܟܘܬܐ ܟܐ ܐܬܝ ܡܢ ܒܬ̈ܐ ܕܓܘܝܗܝ ܟܐ ܛܠܝ ܘܪܩܐ. ܟܠ ܡܪܐ ܕܒܝܬܐ ܕܛܐܠܬܐ ܟܐ ܦܪܥ ܚܕ ܙܘܙܐ ܓܘܪܐ ܩܐ ܫܘܠܛܢܐ ܐܝܟ ܡܟܣܐ ܕܫܩܠܬܐ ܕܦܣܣܐ. ܐܢܝ ܒܬ̈ܐ ܟܐ ܩܢܝ ܪܒܐ. ܒܗܝ ܐܕܝܐ ܓܘ ܟܠܗ ܝܘܪܘܦ ܗܪ ܐܚܟܝ ܠܐܟܐ ܝܠܗ ܕܟܐ ܝܗܒܝ ܦܣܣܐ ܩܐ ܛܐܠܬܐ ܕܘܪܩܐ. ܐܝܟ ܕܐܡܝܪܢ، ܓܘ ܕܗܝ ܡܠܟܘܬܐ ܩܕ ܗܠܒܬ ܟܦܫܝ ܙܘܙ̈ܐ ܩܕ ܡܨܝ ܕܚܝܝ. ܐܢܝ ܡܟܣ̈ܐ ܕܒܫܩܠܐ ܝܢܐ ܡܢ ܚܡܪܐ ܘܡܢ ܬܘܬܘܢ ܘܡܢ ܫܚܪ̈ܐ، ܠܐ ܝܢܐ ܡܠܝܢ̈ܐ، ܐܝܬ ܐܦ casinos ܝܢ ܒܬ̈ܐ ܕܓܘܗ ܛܠܝ ܘܪܩܐ. ܘܠܐ ܝܕܥܢ ܒܐܝܡܝ ܙܒܢܐ ܗܘܐ ܐܝܐ ܡܐܟ ܕܝܘܚ ܒܐܡܪܐ ܒܐܝܡܝ ܫܢܬܐ، ܒܣ ܡܒܝܘܢܐ ܓܘ ܕܐܗܐ ܡܠܟܘܬܐ ܒܠܚܘܕ ܐܝܬ ܗܘܐ ܦܣܣܐ ܩܕ ܕܗܘܐ ܗܘܐ ܗܕܟܐ ܒܬ̈ܐ ܩܐ ܛܠܬܐ ܕܘܪܩܐ، ܘܐܢܝ ܟܐ ܦܫܝ ܗܘܘ ܪܒܐ ܙܘܙ̈ܐ ܘܝܗܒܝ ܗܘܘ ܡܟܣ̈ܐ ܪܒܐ ܩܐ ܫܘܠܛܢܐ، ܩܐ ܡܠܟܘܬܐ. ܒܐܡܪܐ ܝܠܗ، ܩܕܡܝܬܐ ܐܝܬ ܗܘܐ ܗܕܟܐ ܒܬ̈ܐ ܓܘ ܟܠܝܗܝ ܫܘܠܛܢ̈ܐ ܙܥܘܪ̈ܐ ܕܢܡܣܐ. ܐܝܢܐ ܡܢ ܩܕܡ 10 ܫܢ̈ܐ ܟܠܝܗܝ ܦܝܫܠܗܘܢ ܕܒܝܪ̈ܐ ܒܘܬ ܒܫܓܕܘܬܐ ܕܩܘܘܡܐ ܗܘܐ ܓܘܝܗܝ. ܐܝܡܢ ܕܚܕܟܡܐ ܦܪ̈ܨܘܦܐ ܛܥܘܠܐ ܗܘܘ ܘܡܩܪܘܡܐ، ܦܚܠܬܐ، ܟܠ ܡܐ ܕܐܝܬ ܗܘܐ ܠܗܘܢ، ܚܕܟܡܐ ܡܢ ܚܫܝܗܝ ܒܩܛܠܘܝܐ ܗܘܘ ܓܢܝܗܝ ܘܝܢ ܪܦܘܝܐ ܓܘ ܢܗܪܐ. ܢܡܣܝ̈ܐ ܡܘܥܒܕ ܠܗܘܢ ܫܠܝܛܢܝܗܝ ܕܒܪܝ ܗܘܘ ܠܗܕܟܐ ܒܬ̈ܐ. ܐܚܟܝ ܡܠܟܐ ܕܡܘܢܟܘ ܚܘܡܐ ܠܗ ܐܗܐ ܙܕܩܐ ܩܐ ܓܢܗ. ܐܝܟ ܕܡܕܟܘܪܐ ܝܠܗ ܩܕ ܓܘ ܟܠܗ ܕܐܢܝ ܡܠܟܘ̈ܬܐ ܙܥܘܪ̈ܐ ܕܢܡܣܐ، ܝܢ ܩܐ ܓܪܡܢ ܩܪܝ ܗܘܘ ܒܗܘ ܙܒܢܐ، ܒܠܫܢܐ ܐܬܘܪܝܐ ܩܪܝ ܗܘܘ ܠܗ ܢܡܣܐ. ܟܠܗ ܐܢܝ ܡܠܟܘ̈ܬܐ ܡܘܟܠܝܐ ܗܘܘ ܩܐ ܕܐܢܝ ܒܬ̈ܐ ܕܛܥܠܬܐ ܕܘܪܩܐ، ܡܢ ܣܒܒ ܐܢܫ̈ܐ ܕܝܗܘܘ ܗܘܘ ܒܫܓܕܐ، ܝܢ ܒܫܓܕܘܬܐ، ܝܢ bad luck، ܘܡܩܪܘܡܐ ܗܘܘ ܙܘܙ̈ܐ ܪܒܐ، ܟܠ ܡܢܕܝ ܕܐܝܬ ܗܘܐ ܠܗܘܢ، ܘܡܢ ܚܫܝܗܝ، ܐܝܟ ܕܒܚܙܝܐ ܨܘܪܬܐ ܕܡܚܙܘܝܐ ܩܕ ܐܗܐ ܐܢܫܐ ܡܘܩܪܡܐ ܝܠܗ، ܘܐܦ ܐܠܗ ܚܕ ܬܡܐ ܡܩܪܘܒܐ ܝܠܗ ܚܕ ܟܟܐ ܩܕ ܩܛܠ ܓܢܗ، ܣܒܒ ܟܐ ܩܛܠܝ ܗܘܘ ܓܢܗ ܝܢ ܟܪܒܝ ܗܘܘ، ܡܪܦܝ ܗܘܘ ܓܢܗ ܒܢܗܪܐ. ܡܢ ܗܕܟ ܥܡܐ ܡܥܒܕ ܠܗ، ܥܒܕ ܠܗ ܚܕ ܝܘܩܪܐ ܥܠ ܫܘܠܛܢ̈ܐ ܩܕ ܐܢܝ ܫܘܠܛܢ̈ܐ ܕܒܝܪ ܠܗܘܢ ܠܐܢܝ ܒܬ̈ܐ، ܗܕܟܐ ܒܬ̈ܐ. ܐܝܢܐ ܡܠܟܘܬܐ ܕܡܘܢܟܘ ܝܗܒܠܗ ܦܣܣܐ، ܠܐ ܕܒܝܪܐ ܝܠܗ ܐܢܝ ܒܬ̈ܐ، ܣܒܒ ܣܢܝܩܐ ܗܘܐ ܠܐܢ ܡܟܣ̈ܐ، ܣܢܝܩܐ ܗܘܐ ܠܐܢ ܙܘܙ̈ܐ ܝܢ ܥܠܬܐ ܕܒܐܬܝܐ ܗܘܐ ܩܐ ܐܬܪܐ. ܒܐܡܪܐ ܗܐ ܡܢ ܗܝܓܗ ܪܒܐ ܛܠܢ̈ܐ ܒܐܬܝܐ ܝܢܐ ܠܡܘܢܟܘ، ܘܡܢ ܩܢܝܬ̈ܐ ܕܩܪܡܢ̈ܐ ܘܡܩܪܡܢ̈ܐ ܡܠܟܘܬܐ ܒܦܪܥܐ ܝܠܗ ܟܠܝܗܝ ܢܦܩܬ̈ܐ. ܡܠܟܐ ܕܡܘܢܟܘ ܨܦܝܝ ܟܐ ܝܕܥ ܗܘܐ ܫܘܠܐ ܓܢܓܙܢܐ ܝܠܗ، ܐܝܢܐ ܐܘܪܚܐ ܐܚܪܬܐ ܠܝܬ ܕܒܝܗ ܡܟܣ ܢܦܩܬ̈ܐ. ܡܘܕܝ ܦܪܫܘܢܝܐ ܒܝܠ ܕܐܗܐ ܡܟܣܐ ܘܒܝܠ ܗܘ ܕܬܘܬܘܢ ܘܚܡܪܐ؟ ܡܠܟܐ ܕܐܗܐ ܐܬܪܐ ܙܥܘܪܐ ܒܡܟܣ̈ܐ ܕܟܐ ܩܢܐ ܠܗ ܡܢ ܛܠܝܬ̈ܐ ܬܓܒܘܪܐ ܝܠܗ ܐܬܪܗ. ܗܠܒܬ ܐܝܟ ܕܝܕܥܚ ܟܠ ܚܕ ܒܝܬܘܬܐ ܝܢ ܟܠ ܚܕ ܐܬܪܐ ܐܝܬܢ ܚܕ ܡܢܝܢܐ ܕܙܘܙ̈ܐ ܕܒܥܒܪܐ ܝܢܐ ܠܒܝܬܐ، ܘܡܢܝܗܝ ܒܚܪܓܐ ܝܠܗ ܐܢܫܐ ܩܐ ܡܢܕܝܢ̈ܐ ܣܢܝܩܘܬܐ. ܘܗܕܟܐ ܐܦ ܡܠܟܘܬܐ ܕܡܘܢܟܘ ܡܐܟ ܕܝܘܚ ܒܐܡܪܐ ܒܐܬܝܐ ܝܠܗ income، ܝܢ ܒܠܫܢܐ ܐܬܘܪܝܐ ܕܐܡܪܚ ܥܠܬܐ، incomes، ܘܐܝܬ ܢܦܩܬܐ ܝܢ expenses. ܩܐ ܗܕܟܐ ܩܐ ܐܢܝ ܡܟܣ̈ܐ ܕܒܐܬܝܐ ܝܢܐ ܡܐܟ ܕܐܡܝܪܢ ܡܢ ܕܐܢܝ ܒܬ̈ܐ ܕܛܥܠܬܐ ܕܘܪܩܐ ܘܡܢ ܫܚܪ̈ܐ ܘܚܡܪ̈ܐ ܩܐ ܡܪܚܛܬܐ ܕܡܠܟܘܬܐ، ܩܐ ܦܪܥܬܐ، ܩܐ ܡܕܪܫܝܬܐ، ܩܐ ܓܝܣܐ، ܩܐ ܦܠܚ̈ܐ ܕܡܠܟܘܬܐ ܘܫܪܟܐ. ܡܠܟܐ ܟܐ ܦܐܫ ܣܝܡܐ ܘܫܠܝܛܐ ܝܠܗ ܒܐܬܪܗ. ܠܚܝܒܐ ܟܐ ܕܐܢ ܘܠܙܟܝܐ ܟܐ ܪܚܡ. ܐܝܬܠܗ ܒܢܝ̈ ܡܠܟܐ ܘܢܡܘܣܐ ܘܒܝܬ ܕܝܢܐ. ܘܐܝܟ ܡܠܟ̈ܐ ܕܐܬܪ̈ܘܬܐ ܐܚܪ̈ܢܐ، ܐܝܬܠܗ ܟܠ ܚܕ ܫܘܬܐܣܐ، ܐܝܢܐ ܒܚܕ ܟܝܘܠܐ ܙܥܘܪܐ ܐܝܟ ܐܬܪܗ. ܐܝܟ ܕܐܡܪܚ ܡܠܟܐ ܦܐܫ ܣܝܡܐ ܩܐ ܕܐܝܐ ܡܠܟܘܬܐ، ܘܐܝܬܠܗ ܗܘ ܫܘܠܛܢܐ ܡܨܐ ܫܩܠ ܓܙܪܕܝܢܐ ܝܢ judgment ܩܐ ܐܢܫ̈ܐ ܕܝܢܐ ܙܟܝ̈ܐ، ܐܢܝ ܗܠܒܬ ܟܐ ܦܝܫܝ ܥܒܝܕܐ ܚܐܪ̈ܐ، ܘܐܢܫ̈ܐ ܕܝܢܐ ܚܝܒ̈ܐ ܝܢ guilty، ܐܢܝ ܕܥܒܝܕܐ ܝܢܐ ܚܕ ܫܘܠܐ ܠܐ ܨܦܝܝ ܒܬ ܦܝܫܝ ܚܟܝܡܐ. ܐܝܢܐ ܐܢܫ̈ܐ ܕܝܢܐ ܙܟܝ̈ܐ ܕܠܐ ܝܢܐ ܥܒܝܕܐ ܚܕ، innocent ܐܡܪܝ ܠܗ ܒܐܢܓܠܣ، ܐܢܝ ܒܬ ܦܝܫܝ ܥܒܝܕܐ ܚܐܪ̈ܐ. ܘܐܡܪܐ ܠܐܟܐ ܡܐܟ ܕܝܘܚ ܒܐܡܪܐ ܐܝܬܢ ܟܠ ܐܢܝ ܫܘܬܐܣ̈ܐ، ܐܝܬܢ ܕܝܢ̈ܐ ܘܐܝܬܢ ܢܡܘܣܐ ܕܐܬܪܐ ܘܟܠ ܡܢܕܝ ܩܐ ܡܪܚܛܬܐ ܕܫܘܠܢ̈ܐ ܕܡܠܟܘܬܐ. ܐܝܟ ܩܐ ܛܘܦܣܐ ܐܝܬܠܗ ܒܢܝ̈ ܡܠܟܐ ܡܐܟ ܕܝܘܚ ܒܐܡܪܐ، ܝܢ advisors ܝܠܗ ܒܐܢܓܠܣ، ܐܝܬܢ ܗܠܒܬ ܡܐܟ ܟܠܗ ܐܬܪ̈ܘܬܐ ܘܡܠܟܘܬܐ ܐܝܬܢ ܢܡܘܣܐ، constitution، ܘܐܝܬܢ ܒܝܬ ܕܝܢܐ ܝܢ court ܘܫܪܟܐ. ܒܐܗܐ ܐܬܪܐ ܡܢ ܩܕܡ 50 ܫܢ̈ܐ ܚܕ ܩܛܠܐ ܗܘܐ ܠܗ. ܐܗܐ ܩܘܡܬܐ ܠܐ ܝܗܘܐ ܥܝܕܝܬܐ ܒܗܝ ܕܟܠܝܗܝ ܒܢܝ̈ ܐܬܪܐ ܒܪܝܟܐ ܝܗܘܘ ܘܡܚܒܢ̈ܐ ܕܫܝܢܐ ܘܫܠܡܐ ܒܝܠ ܚܕܕܐ. ܟܢܘܫܝܐ ܕܕܝܢ̈ܐ ܕܨܘܚܨܐ ܠܗܘܢ ܠܐܗܐ ܩܘܡܬܐ ܩܛܥ ܠܗܘܢ ܕܪܫܐ ܕܩܛܘܠܐ ܦܐܫ ܦܪܝܡܐ. ܐܗܐ ܓܙܪܕܝܢܐ ܦܝܫ ܠܗ ܡܘܕܥܐ ܩܐ ܡܠܟܐ ܘܗܘ ܡܫܘܪܪܗ ܕܚܝܒܐ ܩܒܠ ܡܣܡ ܒܪܫܐ. ܚܕܘܟ ܡܪܐ، ܐܬܪܐ ܟܕ ܐܬܪܐ ܙܥܘܪܐ ܝܠܗ، ܠܐ ܝܠܗ ܗܘܝܐ ܩܘܡܝܬܐ ܕܩܛܠܐ، ܘܡܪܐ ܝܠܗ ܡܢ ܩܕܡ 50 ܫܢ̈ܐ ܗܘܐ ܠܗ ܚܕ ܩܛܠܐ، ܘܟܕ ܒܝܬ ܕܝܢܐ، ܝܢ ܕܝܢܐ ܫܩܠ ܠܗܘܢ ܓܙܪܕܝܢܐ، ܚܙܐ ܠܗܘܢ ܩܕ ܚܝܒܐ ܝܠܗ، ܘܐܗܐ ܒܬ ܦܐܫ ܩܛܝܠܐ، ܘܩܛܝܠܐ ܕܐܘܪܚܐ ܕܡܣܡ ܒܪܫܐ، ܝܢ ܦܪܡܬܐ ܕܪܫܐ. ܐܗܐ ܝܢ ܕܝܢܬܐ ܠܡܘܬܐ، ܦܪܡܬܐ ܕܪܫܐ. ܒܗܘ ܙܒܢܐ ܐܝܬ ܗܘܐ ܡܫܝܢܐ ܩܐ ܦܪܡܬܐ ܕܪܫܐ ܕܒܪܢܫܐ، ܐܝܟ ܕܝܕܥܚ ܡܢ ܩܘܝܡܐ ܦܪܢܣܝܐ، ܩܕ ܦܝܫܬܐ ܝܠܗ ܡܘܦܠܚܬܐ ܓܘ ܦܪܢܣܐ ܘܓܘ ܐܝܛܠܝܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ. ܩܕ ܡܚܕܘܟ ܡܪܐ، ܩܕ ܫܩܠ ܠܗ ܓܙܪܕܝܢܐ ܘܡܠܟܐ ܡܫܘܪܪܗ ܠܗܘ ܡܢܕܝ، ܩܒܠ ܠܗ ܩܕ ܐܗܐ ܦܪܨܘܦܐ ܡܚܕ ܡܪܢ ܒܬ ܚܟܡܝ ܠܗ ܠܡܘܬܐ ܒܩܛܥܬܐ ܕܪܫܐ. ܒܐܗܐ ܐܬܪܐ ܠܝܬ ܡܫܝܢܐ ܕܦܪܡܬܐ ܕܪܫܐ، ܘܠܐ ܙܐ ܚܕ ܦܣܩ ܪܫܐ. ܡܚܕܘܟ ܡܪܐ ܩܕ ܠܐ ܝܠܗ ܗܘܝܐ ܗܕܟܐ ܓܘܢܚܐ ܓܘ ܕܗܘ ܐܬܪܐ، ܡܢ ܗܕܟ ܠܝܬ ܗܘܐ ܡܢܗ ܡܫܝܢܐ ܐܝܟ ܕܝܘܚ ܒܚܙܝܐ ܦܝܫܝ ܗܘܘ ܡܘܦܠܚܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܩܐ ܦܪܡܬܐ ܕܪܫܘܬܐ ܕܒܪܢܫܐ. So ܐܝܐ ܡܫܝܢܐ ܦܝܫܐ ܝܠܗ ܩܪܝܬܐ ܦܣܩ ܪܫܐ، ܝܢ ܒܐܢܓܠܣ ܐܡܪܝ ܠܗ guillotine. ܬܘܚܡܢ ܠܗܘܢ ܘܟܬܒ ܠܗܘܢ ܩܐ ܫܘܠܛܢܐ ܕܦܪܢܣܐ ܕܡܕܥܝ ܠܗܘܢ ܛܝܡܐ ܕܡܫܝܢܐ ܕܦܪܡܬܐ ܕܪܫܐ ܥܡ ܡܦܠܚܢܗ ܕܦܪܡ ܪܫܐ ܕܚܕ ܚܝܒܐ، ܘܗܝܓܗ ܦܝܫܐ ܡܘܕܥܪܬܐ. ܫܘܠܛܢܐ ܕܦܪܢܣܐ ܡܘܕܩܪܐ ܠܗ 16000 ܦܪܢܟܐ. ܘܟܕ ܡܠܟܐ ܩܪܐ ܠܗ ܠܐܗܐ ܐܓܪܬܐ، ܐܡܝܪܗ ܛܝܡܐ ܝܠܗ ܠܐ ܕܩܪ. ܗܝܓܗ ܛܠܒ ܠܗܘܢ ܗܪ ܐܗܐ ܡܢܕܝ ܡܢ ܫܘܠܛܢܐ ܕܐܝܛܠܝܐ، ܘܐܢܝ ܡܘܕܥ ܠܗܘܢ ܕܒܬ ܕܩܪ 12000 ܦܪܢܟܐ. ܡܢܕܪܫ ܡܠܟܐ ܕܡܘܢܟܘ ܐܡܝܪܗ ܐܗܐ ܩܛܘܠܐ ܠܐ ܕܩܪ ܐܗܐ ܟܡܝܘܬܐ. ܥܕܬܐ ܬܘܚܡܢ ܠܗܘܢ ܕܚܕ ܦܠܚܐ ܦܪܡ ܠܗ ܪܫܐ ܕܩܛܘܠܐ، ܘܐܝܡܢ ܕܪܒ ܚܝܠܐ ܛܠܒ ܠܗ ܡܢ ܦܠܚܘܗ، ܐܢܝ ܟܠܗ ܒܚܕ ܩܠܐ ܐܡܝܪܗܘܢ: ܐܝܡܢ ܦܪܝܡܐ ܝܘܚ ܚܕ ܪܫܐ ܩܕ ܐܕܝܐ ܦܪܡܚ ܚܕ ܐܚܪܢܐ؟ ܐܝܟ ܕܒܚܙܝܐ ܝܘܚ ܟܕ ܠܝܬ ܡܢܗ ܡܫܝܢܐ ܕܩܛܥܬܐ ܕܪܫܐ ܓܘ ܕܗܘ ܐܬܪܐ ܡܠܟܘܬܐ ܕܡܘܢܟܘ، ܛܠܒ ܠܗܘܢ ܡܝܬܝ ܚܕ ܡܫܝܢܐ ܡܢ ܦܪܢܣܐ، ܥܡ ܚܕ ܕܡܓܘܓ ܠܗ ܐܝܐ ܡܫܝܢܐ ܕܦܪܡܝ ܠܗ ܪܫܐ ܕܗܘ ܚܝܒܐ، ܘܡܕܥܪܝ ܠܗ ܐܝܐ ܡܫܝܢܐ ܟܕ ܒܕܩܪܐ ܗܘܐ 16000 ܦܪܢܟܐ. ܟܡܐ ܗܘܐ ܐܢܝ ܙܘܙ̈ܐ ܒܗܘ ܙܒܢܐ ܠܐ ܝܕܥܚ، ܒܣ ܡܒܝܘܢܐ ܪܒܐ ܗܘܐ. ܘܐܦ ܐܝܛܠܝܐ ܛܠܒ ܠܗܘܢ ܒܘܫ ܒܨܘܪܐ، ܒܣ ܡܢܕܪܫ ܗܪ ܪܒܐ ܒܛܠܒܐ. ܘܛܠܒ ܠܗܘܢ ܡܢ ܚܕ ܡܢ ܦܠܚ̈ܐ ܝܢ soldiers ܕܩܛܥ ܪܫܐ ܕܐܗܐ ܚܝܒܐ، ܐܝܢܐ ܠܐ، ܐܦ ܚܕ ܡܢܝܗܝ ܠܐ ܩܒܠ ܠܗ، ܣܒܒ ܠܐ ܝܢܐ ܥܒܝܕܐ ܐܗܐ ܫܘܠܐ ܡܢ ܩܕܡ ܥܕܢܐ ܘܠܐ ܥܒܕܝ ܠܗ. ܟܕ ܪܒ ܚܝܠܐ ܝܢ commander ܛܠܒ ܠܗ ܡܢ ܦܠܚ̈ܐ ܝܢ ܡܢ soldiers ܡܚܕ ܡܪܢ. ܟܕ ܡܠܟܐ ܫܡܥ ܠܗ ܠܐܗܐ، ܩܪܐ ܠܗ ܠܟܢܘܫܝܐ ܟܠܢܝܐ، ܘܐܢܝ ܦܪܝܫ ܠܗܘܢ ܚܕ ܡܘܬܒܐ. ܐܗܐ ܡܘܬܒܐ ܪܫܡ ܠܗ ܚܕܐ ܣܝܥܬܐ ܕܩܝܘܡ̈ܐ ܡܪ̈ܝ ܢܣܝܢܐ، ܘܐܢܝ ܡܢ ܒܬܪ ܪܒܐ ܕܘܪܫܐ ܫܘܚܠܦ ܠܗܘܢ ܓܙܪܕܝܢܐ ܕܡܘܬܐ ܠܚܒܘܫܝܐ ܩܐ ܟܠܝܗܝ ܚܝ̈ܐ ܕܚܝܒܐ. ܡܚܕ ܒܐܡܪܐ ܝܠܗ ܩܕ ܡܠܟܐ ܡܟܘܦܫܝ ܠܗ ܐܢܝ ܚܕܪ̈ܘܢܐ، ܦܪ̈ܨܘܦܐ ܕܚܕܪ̈ܘܢܐ ܕܡܝܪܚܛܝ ܠܡܠܟܘܬܐ، ܘܡܢܗ ܡܢܗܘܢ ܚܕ ܡܘܬܒܐ ܡܚܕ ܡܪܝ ܩܕ ܪܫܡ ܠܗ، ܡܚܕ ܒܐܡܪܐ ܝܢܐ ܩܕ ܪܫܡ ܠܗ ܚܕܐ ܣܝܥܬܐ ܕܐܝܬ ܗܘܐ ܢܣܝܢܐ. ܐܢܝ ܡܢ ܒܬܪ ܕܘܪܫܐ ܪܒܐ ܡܫܘܚܠܦ ܠܗܘܢ ܡܪܢ ܡܢ ܓܒ ܦܪܡܚ ܠܗ ܪܫܐ ܕܗܘ ܚܝܒܐ، ܚܟܡܚ ܠܗ ܠܒܝܬ ܚܒܘܫܝܐ ܝܢ ܚܒܘܫܝܐ ܩܐ ܡܬܚܐ ܟܠܝܗܝ ܡܬܚܐ ܕܚܝ̈ܐ ܝܢ ܕܘܣܚ ܩܐ ܟܠܝܗܝ ܡܬܚܐ ܕܚܝ̈ܐ. ܡܠܟܐ ܡܫܘܪܪ ܠܗ ܐܗܐ ܩܛܥܬܐ. ܐܝܢܐ ܒܐܗܐ ܐܬܪܐ ܠܝܬ ܗܘܐ ܒܝܬ ܚܒܘܫܝܐ ܩܐ ܗܕܟܐ ܐܣܝܪ̈ܐ. ܒܗܝ ܕܓܘ ܒܝܬ ܚܒܘܫܝܐ ܕܓܘܗ ܟܐ ܚܡܝ ܗܘܘ ܐܣܝܪ̈ܐ ܙܒܢܢܝ̈ܐ، ܠܐ ܝܗܘܐ ܚܫܚܬܐ ܕܚܡܝ ܩܛܘܠܐ. ܗܝܓܗ ܕܒܩ ܠܗܘܢ ܚܕ ܒܝܬܐ ܒܐܓܪܐ ܘܡܘܬܒ ܠܗܘܢ ܠܚܝܒܐ ܓܘܗ، ܘܩܡ ܬܪܥܐ ܡܘܬܒ ܠܗܘܢ ܚܕ ܢܛܘܪܐ. ܦܝܫ ܠܗ ܩܛܝܥܬܐ ܕܡܐܟܘܠܬܝܗܝ ܦܝܫܐ ܫܩܝܠܬܐ ܡܢ ܒܝܬܐ ܡܠܟܝܐ. ܡܚܕ ܡܕܟܘܪܐ ܝܠܗ ܩܕ ܡܠܟܐ ܩܒܠ ܠܗ ܠܐܗܐ ܓܙܪܕܝܢܐ ܚܕܬܐ، ܡܫܘܪܪ ܠܗ، ܘܗܝܓܗ ܟܕ ܠܝܬ ܠܗܘܢ ܚܒܘܫܝܐ ܩܐ ܩܛܘܠܐ ܡܐܟ ܕܐܡܝܪܝ، ܡܐܟ ܕܝܠܗ ܒܐܡܪܐ، ܐܝܬ ܗܘܐ ܗܠܒܬ ܚܒܘܫܝܐ ܩܐ ܒܝܬ ܚܒܘܫܝܐ ܩܐ ܐܢܫ̈ܐ ܕܦܝܫܝ ܗܘܘ ܕܒܝܩܐ ܩܐ ܚܕ ܙܒܢܐ ܝܢ ܙܒܢܐ ܟܪܝܐ، ܒܣ ܠܝܬ ܗܘܐ ܠܗܘܢ ܚܒܘܫܝܐ ܕܩܛܘܠܐ ܘܠܐ ܝܗܘܐ ܚܫܚܬܐ ܩܕ ܩܛܘܠܐ ܚܛܝ ܗܘܘ ܡܬܝ ܗܘܘ ܥܡ ܕܐܢܝ ܕܗܘܝ ܚܒܝܫܐ ܙܒܢܢܐܝܬ. ܡܢ ܗܕܟ ܫܩܝܠ ܠܗܘܢ ܚܕ ܒܝܬܐ ܒܐܓܪܐ، ܝܢ rented house، ܘܓܘܗ ܡܘܬܒ ܠܗܘܢ ܐܘ ܚܝܒܐ، ܘܡܘܬܒ ܠܗܘܢ ܚܕ ܢܛܘܪܐ ܕܢܛܪ، ܘܡܐܟ ܕܝܠܗ ܡܕܟܘܪܐ ܩܕ ܡܐܟܘܠܬܐ ܕܐܗܐ ܢܛܘܪܐ ܘܕܐܗܐ ܦܪܨܘܦܐ ܚܒܝܫܐ ܦܝܫܐ ܗܘܐ ܫܩܝܠܬܐ ܡܢ ܩܨܪܐ ܡܠܟܝܐ ܝܢ ܒܝܬܐ ܡܠܟܝܐ. ܒܐܡܪܐ ܡܢ ܒܬܪ ܚܕܐ ܫܢܬܐ ܟܕ ܡܠܟܐ ܨܚܨܘܝܐ ܝܗܘܐ ܠܚܫܒܘܢܐ ܕܒܝܬܐ ܡܠܟܝܐ، ܚܙܐ ܠܗ ܕܡܐܟܘܠܬܐ ܕܢܛܘܪܐ ܘܐܣܝܪܐ ܕܩܪܬܐ ܝܗܘܐ 1000 ܦܪܢܓܐ ܒܡܬܚܐ ܕܚܕܐ ܫܢܬܐ. ܬܘܚܡܢ ܠܟܣ ܓܢܗ ܘܐܡܝܪܗ: ܐܗܐ ܚܝܒܐ ܥܠܝܡܐ ܝܠܗ، ܘܩܘܡܐ ܕܚܝܐ 30 ܫܢ̈ܐ ܐܚܪ̈ܢܐ، ܘܗܕܟܐ ܒܬ ܕܩܪ 30000 ܦܪܢܓܐ. ܛܝܡܐ ܝܠܗ ܠܐ ܕܐܟܝ. ܡܐܟ ܕܗܘ ܒܚܙܝܐ، ܟܕ ܩܪܐ ܗܘܐ ܒܣ ܡܐܟܘܠܬܐ ܒܠܚܘܕ ܕܢܛܘܪܐ ܘܕܐܗܐ ܚܝܒܐ 1000 ܦܪܢܓܐ، ܘܟܕ ܐܗܐ ܥܠܝܡܐ ܝܠܗ ܘܟܒܪ، ܝܢ ܒܠܟܐ ܕܚܝܐ ܪܒܐ ܡܐܟ ܕܝܘܚ ܒܐܡܪܐ ܗܠ 30 ܫܢ̈ܐ، ܘܒܬ ܕܩܪ ܪܒܐ ܙܘܙ̈ܐ، ܘܡܠܟܐ ܒܐܡܪܐ ܝܠܗ ܩܕ ܛܝܡܐ ܝܠܗ ܘܠܐ ܕܩܪ. ܡܢ ܒܬܪ ܕܥܒܕ ܠܗ ܡܠܟܐ ܥܡ ܘܙܝܪ̈ܗ، ܡܘܚܫܚ ܠܗ ܚܕ ܡܢܝܗܝ ܕܠܐ ܡܬܒܝ ܢܛܘܪܐ ܥܠܗ، ܐܦ ܐܢ ܥܪܩ، ܘܟܠܝܗܝ ܫܠܡ ܠܗܘܢ ܠܐܗܐ ܩܛܝܬܐ. ܐܣܝܪܐ ܠܐ ܥܪܩ ܠܗ. ܒܥܕܢܐ ܕܟܘܬܪܐ ܦܠܝܛ ܠܗ ܐܣܝܪܐ، ܘܓܘܫܩ ܠܗ ܠܚܕܪ̈ܘܢܗ، ܘܡܢܕܪܫ ܕܥܪܗ ܥܒܝܪܗ ܓܘ ܒܝܬ ܚܒܘܫܝܐ، ܘܦܘܠܛ ܠܗ ܡܢܗ ܥܡܗ ܘܪܚܫ ܠܗ ܠܒܝܬܐ ܡܠܟܝܐ. ܡܢ ܒܬܪ ܡܬܚܐ ܟܪܝܐ ܕܥܪܗ ܟܕ ܡܢܗ ܡܠܝܐ ܒܐܝܕܗ ܘܠܚܡܗ ܬܚܘܬ ܫܚܬܗ. ܥܒܝܪܗ ܒܒܝܬ ܚܒܘܫܝܐ ܘܕܒܝܪܗ ܬܪܥܐ ܒܬܪ ܓܢܗ، ܘܗܕܟܐ ܥܒܕ ܠܗ ܒܝܘܡܐ ܬܪܝܢܐ. ܟܕ ܐܗܐ ܢܛܘܪܐ ܫܩܝܠ ܠܗܘܢ ܡܢ ܬܡܐ، ܡܐܟ ܕܝܠܗ ܡܕܟܘܪܐ، ܘܚܫܒ ܠܗܘܢ ܩܕ ܐܗܐ ܚܝܒܐ ܒܬ ܥܪܩ ܘܒܬ ܦܪܩܝ ܡܢܗ ܟܕ ܒܬ ܩܪܐ ܠܗ ܪܒܐ ܙܘܙ̈ܐ. ܐܝܢܐ ܐܗܐ ܚܝܒܐ ܠܐ ܥܪܩ ܠܗ. ܚܙܐ ܠܗ ܕܠܝܬ ܢܛܘܪܐ، ܚܫ ܠܗ ܒܓܢܗ، ܡܘܬܐ ܠܗ ܡܐܟܘܠܬܐ ܘܐܬܐ ܠܗ ܘܬܒ ܠܗ ܘܐܟܠ ܠܗ. ܝܘܡܐ ܩܕܡܝܐ، ܝܘܡܐ ܬܪܝ، ܘܗܪ ܗܕܟ ܬܘܡܡ ܠܗ. ܡܢ ܒܬܪ ܕܚܙܐ ܠܗܘܢ ܕܐܣܝܪܐ ܠܐ ܝܠܗ ܬܚܡܘܢܐ ܕܥܪܩ، ܘܙܝܪܐ ܕܒܝܬ ܕܝܢܐ ܫܘܕܪܗ ܒܬܪܗ، ܘܐܝܡܢ ܕܡܘܝܐ ܠܗܘܢ ܐܡܝܪܗ ܩܬܗ: ܐܕܝܐ ܚܐܪܐ ܝܘܬ، ܣܝ ܠܐܝܟܐ ܕܒܥܝܬ. ܡܠܟܐ ܠܐ ܦܫܡ ܒܪܚܫܬܘܟ. ܡܠܟܐ ܠܐ ܐܚܟܝ ܠܐ ܦܫܡ، ܐܝܢܐ ܩܘܡܐ ܚܕܐ، ܐܡܝܪܗ ܐܣܝܪܐ. ܐܝܢܐ ܐܢܐ ܐܝܟܐ ܐܙܠܢ؟ ܫܡܝ ܡܘܚܪܒ ܠܘܟܘܢ، ܐܢܫ̈ܐ ܩܬܝ ܠܐ ܡܦܠܚܝ. ܩܛܥ ܠܘܟܘܢ ܕܡܦܪܡܝܬܘܢ ܪܫܝ ܘܠܐ ܡܘܦܪܡ ܠܘܟܘܢ. ܒܚܪܬܐ ܓܙܪ ܕܝܢܐ ܫܘܚܠܦ ܠܘܟܘܢ ܕܦܝܫܢ ܚܒܝܫܐ ܩܐ ܟܠܝܗܝ ܚܝ̈ܝ، ܘܡܘܬܒ ܠܘܟܘܢ ܥܠܝ ܢܛܘܪܐ، ܘܒܟܠܗ ܐܗܐ ܠܐ ܩܘܒܠ ܠܝ. ܐܝܢܐ ܫܩܠ ܠܘܟܘܢ ܠܢܛܘܪܐ، ܘܒܓܢܝ ܟܐ ܡܝܬܝܢ ܗܘܐ ܠܡܐܟܘܠܬܝ، ܘܒܓܢܝ ܟܐ ܢܛܪܢ ܗܘܐ ܓܢܝ. ܐܕܝܐ ܒܐܡܪܐ ܝܬܘܢ ܩܘ ܣܝ؟ ܠܐ، ܠܐ ܐܙܠܢ. ܟܠ ܡܐ ܕܒܥܝܬܘܢ ܥܒܕܝܬܘܢ. ܐܝܟ ܕܝܘܚ ܒܚܙܝܐ ܩܕ ܒܥܝ ܗܘܐ ܕܦܪܩܝ ܗܘܐ ܡܢܗ ܘܐܡܝܪܗ ܩܐܠܗ ܘܙܝܪܐ ܕܒܝܬ ܕܝܢܐ، ܐܡܝܪܗ ܩܬܗ: ܐܢܬ ܚܐܪܐ ܝܘܬ، ܐܙܠܬ ܝܘܬ، ܡܨܬ ܐܙܠܬ ܘܡܠܟܐ ܠܐ ܣܩܕ. ܐܝܢܐ ܦܪܨܘܦܐ ܚܝܒܐ ܝܢ ܐܣܝܪܐ ܠܐ ܩܒܠ ܠܗ، ܘܒܐܡܪܐ ܝܠܗ ܩܕ ܐܢܐ ܠܐ ܐܙܠܢ، ܟܠ ܡܢܕܝ ܕܒܥܝܬܘܢ ܥܒܕܝܬܘܢ ܥܒܕܘ. ܡܢ ܒܬܪ ܫܩܠܬܐ ܕܡܠܟܐ ܥܡ ܡܠܟܐ، ܦܝܫܠܗ ܩܛܝܬܐ ܕܦܐܫ ܦܪܝܥܐ ܫܢܬܐܝܬ ܟܡܝܘܬܐ ܕ600 ܦܪܢܟܐ، ܘܦܐܫ ܥܒܝܕܐ ܚܐܪܐ. ܒܫܘܪܝܐ ܗܒܠܘܢ ܠܝ 400 ܦܪܢܟܐ، ܐܡܝܪܗ ܚܝܒܐ. ܦܪܥ ܠܗܘܢ ܩܬܗ ܐܗܐ ܟܡܝܘܬܐ، ܪܚܫ ܠܗ ܘܙܒܢ ܚܕܐ ܐܪܥܐ ܪܚܩܐ ܡܢ ܡܕܝܢܬܐ ܕܡܘܢܟܘ، ܘܬܡܐ ܢܨܝܒ ܠܗ ܚܕܐ ܓܢܬܐ ܘܟܪܡܐ ܘܚܝܐ ܠܗ ܒܫܠܡܐ. ܐܝܟ ܕܒܚܙܝܐ ܒܚܪܬܐ ܝܗܒ ܠܗܘܢ ܩܐܠܗ ܙܘܙ̈ܐ، ܩܛܥ ܠܗܘܢ ܩܕ ܝܗܒܝ ܠܗ ܫܢܬܐܝܬ 600 ܦܪܢܟܐ. ܗܘ ܩܒܠ ܠܗ، ܒܣ ܛܠܒ ܠܗ 400 ܦܪܢܟܐ ܡܢ ܩܕܡ ܥܕܢܐ، ܘܒܐܗܐ ܙܘܙܐ ܙܒܢ ܠܗ ܡܕܟܘܪܐ ܝܠܗ ܚܕܐ ܐܪܥܐ ܘܢܨܝܒ ܠܗ ܟܪܡܐ ܘܓܢܬܐ. ܘܠܐܟܐ ܦܪܩܐ ܝܠܗ ܐܝܐ ܚܘܟܝܬܐ ܣܩܝܠܬܐ ܘܒܣܝܡܬܐ. ܘܗܝ ܒܣܝܡܐ ܡܢܚܐ ܡܬܪܓܡܢܐ ܕܡܬܘܪܓܡܐ ܠܗ ܠܠܫܢܢ ܐܬܘܪܝܐ ܕܪܝܐ، ܠܫܢܢ ܚܒܝܒܐ. ܗܘܝܬܘܢ ܒܣܝܡ̈ܐ ܪܒܐ.